नमस्कार दर्शक बंधु आउ डेरी नकरी चलतु आरंभ करवा आज बड़ खबर। सूचना अनुसार भुवनेश्वर एयरपोर्ट रे धर्मेंद्र प्रधान को भव्य स्वागत। बीजेपी कर्मी भिड़ भुवनेश्वर रे पहुंची पूर्वतन केंद्र मंत्री धर्मेंद्र प्रधान। एयरपोर्ट रे बीजेपी नेता और कर्मी माने तांकु उत्साहर सह स्वागत करिसेंती। दलीय कर्मी मध्यरे बेस उत्साह देखा देइथिला। फुलमाला स्लोगान और समर्थकों भिड़ मध्यरे धर्मेंद्र प्रधान को संबर्धना दिया जाइथिला। परवर्ती खबर 10 और 20 टंकार आसीबो प्लास्टिक नोट। आरबीआई रो ट्रायल आरंभ। सेपटे भारतीय रिजर्व बैंक पक्षरु 10 और 20 टंकार प्लास्टिक बा पॉलीमर नोट आनिबा पई परीक्षण आरंभ हेबाकू जाउछि। एही नोट अधिक टिकाऊ और सुरक्षित हेबो बोली कुहा जाउछि। तेबे वर्तमानर कागज नोट बंद हेबो नाही। एहा केवल ट्रायल पई जारी करा जिवो। परवर्ती खबर प्रबल वर्षा आशंका। उत्तराखंड रे 5 जिल्लार स्कूल बंद। सेपटे उत्तराखंड रे प्रबल वर्षा आशंका मध्यरे प्रशासन सतर्क होइछि। भारतीय पाणीपाग विभागर अलर्ट परे 5टी जिल्लारे स्कूल बंद रखा जाइछि। भारी वर्षा जोगु भूखलन और अन्यान्य विपद आशंका थिबारु छात्र छात्री सुरक्षा पई एही पदक्षेप निया जाइछि। परवर्ती खबर 20 मीटर गभीर खाई को खसिला अमरनाथक बस। अनेक आहत। सेपटे जम्मू काश्मीर रे अमरनाथ तीर्थयात्री को नहीं जाउथिबा एक बस भयंकर दुर्घटनार शिकार होइछि। नियंत्रण हराई बसटी प्राय 20 मीटर गभीर खाई को खसी पड़िथिला। घटना परे उद्धारकारी दल पहुंची यात्री मानकु उद्धार करिथिले। आहत यात्री को निकटस्थ हॉस्पिटल को पठा जाइछि। परवर्ती खबर सीजेपी आंदोलन मध्यरे पीएम मोदी वीडियो हटाइला फेसबुक। परे मेटा मागिला क्षमा। सेपटे सीजेपी आंदोलन समय प्रधानमंत्री नरेंद्र मोदी एक वीडियो को फेसबुक रु किछि समय पई हटाई दिया जाइथिला। एहाकु नै चर्चा बढ़िबा परे मेटा पक्षरु एहाकु एक त्रुटि बोली कुहा जाई क्षमा मगा जाइछि। परे भिडियोटी पुणी फेसबुक रे उपलब्ध करा जाइथिला। परवर्ती खबर लगाण वर्षा रे बणाई बेहाल। बागुनाल रे भासी गला बाइक। ऑफिस रे पसिला आंठुए पानी। सेपटे सुंदरगढ़ जिल्लार बणाई अंचल रे लगाण वर्षा जोगु जनजीवन व्याहत होइछि। प्रबल वर्षा रे बागुनाल रे पानी बढ़ी एक बाइक भासी जाइथिबा जणा पड़िछि। एहा सहित विभिन्न सरकारी ऑफिस और अंचल रे पानी जमी लोक माने समस्यार सम्मुखीन हेउछंती। परवर्ती खबर उपवास भंग को नहीं सोमन वांगचुक स्पष्टीकरण। कहिले एहा लद्दाखर परंपरा। सेपटे लद्दाख प्रसंग को नहीं उपवास भंग करिबा परे सोमन वांगचुक निज पक्ष स्पष्ट करिसंती। से कहिसंती उपवास भंग करिबा लद्दाखर एक परंपरार अंश। दीर्घ आंदोलन परे शांति और समाधान पई से एही निष्पत्ति नेइथिबा कहिसंती। परवर्ती खबर बेकरे भोजाली लगाई लुट। 10 लाख रु अधिक टंकार गहना नहीं गले दुर्बृत्त। सेपटे एक चांचल्यकर लुट घटना रे दुर्बृत्त माने जणे व्यक्ति बेकरे भोजाली लगाई 10 लाख रु अधिक टंकार गहना लुटी नेइछंती। घटना परे अंचल रे भयर परिवेश सृष्टि होइछि। पुलिस मामला रुजु करी लुटेरा को धरिबा पई तदंत आरंभ करिछि। परवर्ती खबर प्रबल वर्षा आशंका। राज्य रे हाई अलर्ट 5 जिल्लारे स्कूल छुट्टी। सेपटे राज्य रे लगाण वर्षा आशंका मध्यरे प्रशासन पक्षरु सतर्कता जारी करा जाइछि। प्रबल वर्षा जलबंदी संभाव्य विपद को दृष्टि रे रखी 5टी जिल्लारे स्कूल बंद रखिबाकू निर्देश दिया जाइछि। लोकमानंकु सतर्कता रहिबा सह आवश्यक नथिले बाहर को न जिबाकू परामर्श दिया जाइछि। परवर्ती खबर सीएमओ रु नायडू कमिशन फाइल गायब मामला। क्राइम ब्रांच करिबो तदंत। सेपटे भुवनेश्वर सीएमओ रु नायडू कमिशन रिपोर्ट फाइल गायब घटना को नहीं नुआ मोड़ आसीछि। मामलार तदंत एबे क्राइम ब्रांच को दिया जाइछि। 2008 मसीहार स्वामी लक्ष्मणानंद सरस्वती हत्या घटना संपर्कित एही रिपोर्ट निखोज हेबा को नहीं तदंत हेबो। फाइल किपरि गायब हेला ओ एथिरे काहार भूमिका रहिछि ताहा खोजिबो क्राइम ब्रांच। परवर्ती खबर इस्तफा परे बढ़ुछि धर्मेंद्रक लोकप्रियता। सोशल मीडिया रे समर्थनर सुह। सेपटे धर्मेंद्र प्रधानक इस्तफा परे सोशल मीडिया रे तांको समर्थन रे अनेक पोस्ट और प्रतिक्रिया देखिबाकू मिलुछि। समर्थक माने तांको कार्यशैली और नेतृत्व को प्रशंसा करुछंती। इस्तफा प्रसंग को नहीं राजनैतिक महल रे मध्य चर्चा जोर धरिछि। परवर्ती खबर 16 घंटा ड्यूटी परे दुर्घटना। 108 आंबुलांस सेवा को नहीं उठिला प्रश्न। सेपटे मयूरभंज जिल्ला रे 108
108 ଆମ୍ବୁଲାନ୍ସ ଦୁର୍ଘଟଣାକୁ ନେଇ ସେବା ବ୍ୟବସ୍ଥା ଉପରେ ପ୍ରଶ୍ନ ଉଠିଛି। ଅଭିଯୋଗ ଅନୁସାରେ ଦୀର୍ଘ ସମୟ ଧରି ଡ୍ୟୁଟି କରିବା ପରେ ଆମ୍ବୁଲାନ୍ସ ଚାଳକ ଦୁର୍ଘଟଣାରେ ପଡ଼ିଥିଲେ। ବର୍ଷା ସମୟରେ ଗାଡ଼ି ଏକ ଟ୍ରକର ପଛରେ ଧକ୍କା ହୋଇଥିଲା। ଏହି ଘଟଣା ପରେ କର୍ମଚାରୀଙ୍କ କାର୍ଯ୍ୟଚାପ ଓ ବିଶ୍ରାମ ବ୍ୟବସ୍ଥାକୁ ନେଇ ଚର୍ଚ୍ଚା ଆରମ୍ଭ ହୋଇଛି। ପରବର୍ତ୍ତୀ ଖବର, ଅଭିଷେକଙ୍କ ଫର୍ମକୁ ନେଇ ବଢ଼ିଲା ଚିନ୍ତା, ପୂର୍ବତନ କ୍ୟାପ୍ଟେନଙ୍କ ବଡ଼ ବୟାନ। ସେପଟେ ଟିମ୍ ଇଣ୍ଡିଆର ଯୁବ ବ୍ୟାଟର ଅଭିଷେକ ଶର୍ମାଙ୍କ ଖରାପ ଫର୍ମକୁ ନେଇ ଚର୍ଚ୍ଚା ବଢ଼ିଛି। ତାଙ୍କ ପ୍ରଦର୍ଶନ ନେଇ ପୂର୍ବତନ ଭାରତୀୟ କ୍ୟାପ୍ଟେନ ବଡ଼ ବୟାନ ଦେଇଛନ୍ତି। ଲଗାତାର ବିଫଳତା ଜାରି ରହିଲେ ଦଳରେ ସ୍ଥାନ ନେଇ ଚୟନକର୍ତ୍ତାମାନେ କଠିନ ନିଷ୍ପତ୍ତି ନେଇପାରନ୍ତି ବୋଲି ମତ ପ୍ରକାଶ ପାଇଛି। ପରବର୍ତ୍ତୀ ଖବର, ବାହୁଡ଼ା ଯାତ୍ରାରୁ ଫେରୁଥିବା ବେଳେ 2 ନାବାଳିକାଙ୍କୁ ଦୁଷ୍କର୍ମ ଅଭିଯୋଗ, 2 ଅଭିଯୁକ୍ତ ଗିରଫ। ସେପଟେ ବାହୁଡ଼ା ଯାତ୍ରା ଦେଖି ଘରକୁ ଫେରୁଥିବା ସମୟରେ 2 ନାବାଳିକାଙ୍କୁ ଦୁଷ୍କର୍ମ ଅଭିଯୋଗ ଘଟଣା ଚର୍ଚ୍ଚାକୁ ଆସିଛି। ଘଟଣାରେ ପୋଲିସ 2 ଜଣ ଅଭିଯୁକ୍ତଙ୍କୁ ଗିରଫ କରିଛି। ପୀଡ଼ିତାଙ୍କ ବୟାନ ରେକର୍ଡ କରାଯାଇଥିବା ସହ ମାମଲାର ତଦନ୍ତ ଜାରି ରହିଛି। ପୋଲିସ ଆଇନ ଅନୁସାରେ ପଦକ୍ଷେପ ନେଉଛି। ପରବର୍ତ୍ତୀ ଖବର, ପିଏମ୍ ଗତି ଶକ୍ତି ଯୋଜନାକୁ ନେଇ ରାଜ୍ୟର ବଡ଼ ପଦକ୍ଷେପ, ଜିଲ୍ଲା ସ୍ତରରେ ହେବ ମାଷ୍ଟର ପ୍ଲାନ। ସେପଟେ ରାଜ୍ୟରେ ପିଏମ୍ ଗତି ଶକ୍ତି ଯୋଜନାକୁ ଆହୁରି ସୁଦୃଢ଼ କରିବାକୁ ବଡ଼ ପଦକ୍ଷେପ ନିଆଯାଉଛି। ଜିଲ୍ଲା ସ୍ତରରେ ମାଷ୍ଟର ପ୍ଲାନ ପ୍ରସ୍ତୁତିକୁ ଗୁରୁତ୍ୱ ଦିଆଯାଉଛି। ଏହା ମାଧ୍ୟମରେ ସଡ଼କ, ପରିବହନ ଓ ଭିତ୍ତିଭୂମି ବିକାଶ କାମକୁ ଏକାଠି କରି ଯୋଜନାବଦ୍ଧ ଭାବେ ଆଗେଇ ନିଆଯିବ। ଏଥିରେ ଜିଲ୍ଲାସ୍ତରୀୟ ସମନ୍ୱୟ କମିଟିର ମଧ୍ୟ ଭୂମିକା ରହିବ। ପରବର୍ତ୍ତୀ ଖବର, ଧର୍ମେନ୍ଦ୍ର ପ୍ରଧାନଙ୍କ ଇସ୍ତଫା ପ୍ରସଙ୍ଗ, ୟୁପିରେ ଏସ୍ପି କଂଗ୍ରେସ ପାଇଁ ବଢ଼ିଲା ଚିନ୍ତା। ସେପଟେ ଧର୍ମେନ୍ଦ୍ର ପ୍ରଧାନଙ୍କ ଇସ୍ତଫା ପ୍ରସଙ୍ଗକୁ ନେଇ ଉତ୍ତରପ୍ରଦେଶର ରାଜନୀତିରେ ମଧ୍ୟ ଚର୍ଚ୍ଚା ବଢ଼ିଛି। ରାଜନୈତିକ ବିଶ୍ଳେଷକଙ୍କ ମତରେ ଏହି ଘଟଣା ବିଜେପିକୁ ଏକ ନୂଆ ରାଜନୈତିକ ସୁଯୋଗ ଦେଇପାରେ। ଅନ୍ୟପଟେ ଏସ୍ପି ଓ କଂଗ୍ରେସ ଏହାର ପ୍ରଭାବକୁ ନେଇ ରଣନୀତି ଉପରେ ଚିନ୍ତା କରୁଥିବା ଚର୍ଚ୍ଚା ହେଉଛି। ପରବର୍ତ୍ତୀ ଖବର, ଲଗାଣ ବର୍ଷାର ପ୍ରଭାବ, ଆକାଶ ଛୁଆଁ ପରିବା ଦରରେ ହନ୍ତସନ୍ତ ଗ୍ରାହକ। ସେପଟେ ଲଗାଣ ବର୍ଷା ଯୋଗୁଁ ରାଜ୍ୟରେ ପନିପରିବା ଚାଷ ବ୍ୟାପକ ଭାବେ ପ୍ରଭାବିତ ହୋଇଛି। ଫସଲ ନଷ୍ଟ ଓ ଯୋଗାଣ କମିବାରୁ ବଜାରରେ ପରିବା ଦର ଆକାଶ ଛୁଆଁ ହୋଇଛି। କଟକ, ବ୍ରହ୍ମପୁର ସମେତ ବିଭିନ୍ନ ବଜାରରେ ଗ୍ରାହକମାନେ ମହଙ୍ଗା ମାଡ଼ରେ ଚିନ୍ତିତ ହୋଇଛନ୍ତି। 500 ଟଙ୍କାରେ ମଧ୍ୟ ପରିବା ବ୍ୟାଗ ପୁରୁନଥିବା ଅଭିଯୋଗ ହେଉଛି। ପରବର୍ତ୍ତୀ ଖବର, ପ୍ରବଳ ବର୍ଷାରେ ଫୁଲୁଛି ମହାନଦୀ ଓ କାଠଯୋଡ଼ି, ମୁଣ୍ଡଳିରେ ବଢ଼ିଲା ଜଳପ୍ରବାହ। ସେପଟେ ରାଜ୍ୟରେ ଲଗାଣ ବର୍ଷା ପ୍ରଭାବରେ ମହାନଦୀ ଓ କାଠଯୋଡ଼ି ନଦୀର ଜଳସ୍ତର ବଢ଼ିବାରେ ଲାଗିଛି। କଟକ ମୁଣ୍ଡଳି ନିକଟରେ ପ୍ରତି ସେକେଣ୍ଡରେ 6,69,000 ଘନଫୁଟ ଜଳ ପ୍ରବାହିତ ହେଉଛି। ନଦୀ ଫୁଲିବା ଯୋଗୁଁ ତଳିଆ ଅଞ୍ଚଳର ଲୋକଙ୍କ ମଧ୍ୟରେ ଆଶଙ୍କା ବଢ଼ିଛି। ପ୍ରଶାସନ ପକ୍ଷରୁ ପରିସ୍ଥିତି ଉପରେ ନଜର ରଖାଯାଇଛି। ପରବର୍ତ୍ତୀ ଖବର, ରାଜ୍ୟଗୋଷ୍ଠୀ କ୍ରୀଡ଼ାରେ ଇତିହାସ ରଚିଲେ ଶର୍ମିଳା, ସ୍ୱର୍ଣ୍ଣ ଜିତିଥିବା ପ୍ରଥମ ଭାରତୀୟ ପାରା ଖେଳାଳି। ସେପଟେ ଭାରତୀୟ ପାରା କ୍ରୀଡ଼ା ପାଇଁ ଆସିଛି ଗୌରବର ମୁହୂର୍ତ୍ତ। ଶର୍ମିଳା ଧନକର ରାଜ୍ୟଗୋଷ୍ଠୀ କ୍ରୀଡ଼ାରେ ମହିଳା ସଟପୁଟ F57 ବର୍ଗରେ ସ୍ୱର୍ଣ୍ଣ ପଦକ ଜିତି ଇତିହାସ ରଚିଛନ୍ତି। ସେ ରାଜ୍ୟଗୋଷ୍ଠୀ କ୍ରୀଡ଼ାରେ ପାରା ଆଥଲେଟିକ୍ସରେ ସ୍ୱର୍ଣ୍ଣ ଜିତିଥିବା ପ୍ରଥମ ଭାରତୀୟ ଖେଳାଳି ହୋଇଛନ୍ତି। ତାଙ୍କ ସଫଳତା ଦେଶ ପାଇଁ ଗର୍ବର ବିଷୟ ହୋଇଛି। ପରବର୍ତ୍ତୀ ଖବର, ପୂର୍ବତନ ମନ୍ତ୍ରୀ ସୁଶାନ୍ତ ସିଂଙ୍କୁ ଶେଷ ବିଦାୟ, ଶ୍ରଦ୍ଧାଞ୍ଜଳି ଦେବାକୁ ଜମିଲେ ହଜାର ହଜାର ଲୋକ। ସେପଟେ ପୂର୍ବତନ ମନ୍ତ୍ରୀ ତଥା ଭଟିଲିର ପୂର୍ବତନ ବିଧାୟକ ସୁଶାନ୍ତ ସିଂଙ୍କୁ ଶେଷ ବିଦାୟ ଦିଆଯାଇଛି। ତାଙ୍କ ଶେଷ ଦର୍ଶନ ପାଇଁ ହଜାର ହଜାର ଲୋକ ଉପସ୍ଥିତ ହୋଇ ଶ୍ରଦ୍ଧାଞ୍ଜଳି ଜଣାଇଛନ୍ତି। ରାଜନୈତିକ ନେତା, ସମର୍ଥକ ଓ ସାଧାରଣ ଲୋକ ତାଙ୍କ ସ୍ମୃତିଚାରଣ କରିଛନ୍ତି। ତାଙ୍କ ବିୟୋଗରେ ଅଞ୍ଚଳରେ ଶୋକର ଛାୟା ଖେଳିଯାଇଛି। ପରବର୍ତ୍ତୀ ଖବର, ଧର୍ମେନ୍ଦ୍ରଙ୍କ ଇସ୍ତଫା ପୂର୍ବରୁ ବିଭାଗ ପରିବର୍ତ୍ତନ ପ୍ରସ୍ତାବ, କେନ୍ଦ୍ର ସରକାର ଦେଇଥିଲେ ସଂକେତ। କେନ୍ଦ୍ରମନ୍ତ୍ରୀ ପଦରୁ ଧର୍ମେନ୍ଦ୍ର ପ୍ରଧାନଙ୍କ ଇସ୍ତଫା ପୂର୍ବରୁ ତାଙ୍କ ବିଭାଗ ପରିବର୍ତ୍ତନ ନେଇ କେନ୍ଦ୍ର ସରକାର ପକ୍ଷରୁ ପ୍ରସ୍ତାବ ଦିଆଯାଉଥିବା ଚର୍ଚ୍ଚା ହେଉଛି। କିନ୍ତୁ ଧର୍ମେନ୍ଦ୍ର ପ୍ରଧାନ ଏହି ପ୍ରସ୍ତାବ ଗ୍ରହଣ ନକରି ଇସ୍ତଫା ଦେବା ନିଷ୍ପତ୍ତି ନେଇଥିବା କୁହାଯାଉଛି। ଏହି ଘଟଣାକୁ ନେଇ ରାଜନୈତିକ ମହଲରେ ଚର୍ଚ୍ଚା ଜୋର ଧରିଛି। ପରବର୍ତ୍ତୀ ଖବର, ମଧ୍ୟାହ୍ନ ଭୋଜନରେ ଝିଟିପିଟି, 30ରୁ ଅଧିକ ଛାତ୍ରଛାତ୍ରୀ ଅସୁସ୍ଥ। ସେପଟେ ସ୍କୁଲ ମଧ୍ୟାହ୍ନ ଭୋଜନରେ ଝିଟିପିଟି ପଡ଼ିଥିବା ଅଭିଯୋଗ ପରେ 30ରୁ ଅଧିକ ଛାତ୍ରଛାତ୍ରୀ ଅସୁସ୍ଥ ହୋଇଛନ୍ତି। ଖାଦ୍ୟ ଖାଇବା ପରେ ପିଲାମାନଙ୍କ ମଧ୍ୟରେ ବାନ୍ତି, ଅସୁସ୍ଥତା ଭଳି ଲକ୍ଷଣ ଦେଖାଦେଇଥିଲା। ପରେ ସେମାନଙ୍କୁ ଚିକିତ୍ସା ପାଇଁ ନିଆଯାଇଛି। ଘଟଣାକୁ ନେଇ ଅଭିଭାବକଙ୍କ ମଧ୍ୟରେ ଅସନ୍ତୋଷ ଦେଖାଦେଇଥିବା ବେଳେ ପ୍ରଶାସନ ତଦନ୍ତ ଆରମ୍ଭ କରିଛି। ତେବେ ଆଜି ପାଇଁ ଏତିକି। ଏଭଳି ନୂଆ ଏବଂ ତାଜା ଖବର ପାଇଁ ଆମ ଚ୍ୟାନେଲକୁ ସବସ୍କ୍ରାଇବ କରନ୍ତୁ। ଭିଡିଓଟିକୁ ଲାଇକ୍ ଏବଂ ସେୟାର କରିବାକୁ
ଭୁଲିବେ ନାହିଁ। ଧନ୍ୟବାଦ, ନମସ୍କାର, ଜୟ ଜଗନ୍ନାଥ, ବନ୍ଦେ ମାତରମ୍।